ܘܝܠܗ ܕܘܟܪܢܐ ܕܩܕܝܫ ܫܡܘܢܝ ܘܫܒܥܐ ܒܢܘܢ̈ܗ، ܓܕܝ، ܡܩܘܝ، ܦܪܣܝ، ܚܝܒܪܘܢ، ܚܘܨܘܢ ܘܒܟܘܣ، ܘܕܫܒܥܐ ܝܗܘܐ ܝܘܢܕܐ. ܘܥܡ ܥܡܝܗܝ ܡܠܦܢܝܗܝ ܐܠܝܥܙܪ. ܗܠܒܬ ܐܗܐ ܩܕܝܫܬܐ ܝܗܘܐ ܩܕܡ ܫܢܬܐ ܕ100 ܫܢ̈ܐ، ܘܟܬܝܒܬܐ ܝܠܗ ܩܨܬ ܕܝܗ ܓܘ ܣܦܪܐ ܕܡܩܒܝ̈ܐ ܕܬܪܝ. ܐܝܬܢ ܡܩܒܝ̈ܐ ܩܕܡܝܐ، مكابين أول، ܐܝܬܢ مكابين الثاني، ܡܩܒܝ̈ܐ ܕܬܪܝ. ܟܬܝܒܬܐ ܝܠܗ ܓܘ ܕܬܪܝ، ܨܚܚܐ ܕܫܒܥܐ، إصحاح السابع. ܐܢܝ ܬܪܝ ܣܦܪ̈ܐ، ܗܠܒܬ ܓܘ ܚܕܟܡܐ ܟܬܒ̈ܐ ܩܕܝܫ̈ܐ ܠܝܬܢ. ܐܝܢܐ ܐܚܢܢ ܐܝܟ ܥܕܬܐ ܕܡܕܢܚܐ ܡܘܕܝܚ ܒܝܗ. ܝܥܢܝ ܝܠܗ ܩܢܘܢܝܐ ܟܣܠܢ، ܥܡ ܐܝܩܪܢ ܩܐ ܥܕܬܘ̈ܬܐ ܐܚܪ̈ܢܐ، ܐܢܝ ܠܐ ܥܒܕܝ ܪܫܢܐ اعتراف ܒܝܗ، ܐܢܝ ܝܢܐ ܚܐܪ̈ܐ، ܐܝܢܐ ܐܚܢܢ ܝܢܐ ܩܢܘܢܝܐ، ܐܗܐ ܩܕܝܫܬܐ ܝܠܗ ܟܬܝܒܬܐ ܒܕܗܘ ܣܦܪܐ، ܘܐܚܢܝ ܡܘܕܝܚ، ܥܕܬܢ ܡܘܕܝܐ ܒܕܐܢܝ ܣܦܪ̈ܐ. ܕܘܟܪܢܐ. ܚܒܪܐ ܕܕܘܟܪܢܐ ܝܠܗ ܡܢ ܥܒܕܐ ܝܢ فعل ܕܟܪ، ܕܟܪܐ، ܕܟܪ، ܐܬܟܪ، ܕܘܟܪܢܐ. ܐܗܐ تصريف ܕܝܗ. ܘܡܥܢܝܘܗ ܝܠܗ تذكار، ܒܥܪܒܝ ܡܨܚ ܐܡܪܚ ܠܗ. ܐܝܢܐ ܕܘܟܪܢܐ ܕܡܘܕܝ؟ ܬܘܟܪܢܝܐ ܕܡܘܕܝ؟ ܬܘܟܪܢܝܐ ܕܐܗܐ ܩܕܝܫܬܐ، ܦܘܠܚܢܗ، ܗܝܡܢܘܬܗ، ܐܗܐ ܟܠܝܠܐ ܕܣܗܕܘܬܐ ܕܫܩܠ ܠܗ، ܬܟܪܚ ܩܐ ܐܢܝ ܡܢܕܝܢ̈ܐ. ܬܟܪܚ ܘܫܩܠܚ ܢܝܫܐ ܡܢ ܚܝܘܬܗ، ܡܢ ܗܝܡܢܘܬܗ، ܡܢ ܚܘܒܗ ܘܡܢ ܡܫܬܡܥܢܘܬܗ. ܐܗܐ ܝܠܗ ܕܘܟܪܢܐ. ܘܠܐ ܝܠܗ ܕܘܟܪܢܐ ܡܢ ܕܟܪܐ، ܡܢ ܐܝܟܠܐ، ܡܢ ܐܟܠܬܐ. ܣܒܒ ܗܕܟܐ ܝܘܚ ܦܪܡܘܝܐ ܪܒܐ ܡܢܢ ܚܫܒܚ ܩܕ ܕܘܟܪܢܐ ܝܣܪܚ ܠܗ ܒܬ ܡܐܟܘܠܬܐ. ܝܣܪܚ ܠܗ، ܚܕܟܡܐ ܡܢܢ ܬܐܡܪܝ ܥܒܕܚ ܕܘܟܪܢܐ، ܩܠܛܚ ܕܘܟܪܢܐ، ܐܟܠܚ ܕܘܟܪܢܐ. ܝܥܢܝ ܝܣܪܚ ܠܗ ܒܬ ܡܐܟܘܠܬܐ. ܐܝܢܐ ܗܘ ܠܐ ܝܠܗ، ܠܝܬ ܠܗ ܫܘܠܐ. ܝܠܗ ܕܟܪܐ، ܕܟܪܐ ܩܕܝܫܬܐ، ܦܘܠܚܢܗ، ܗܝܡܢܘܬܗ، ܚܘܒܗ، ܡܫܬܡܥܢܘܬܗ، ܘܟܠ ܩܕܝܫܐ. ܐܗܐ ܝܠܗ. ܡܛܐ ܡܫܦܝ ܥܒܕܚ ܡܐܟܘܠܬܐ ܚܕ ܒܘܪܟܬܐ ܠܝܬ ܠܗ ܚܡ. ܐܝܢܐ ܠܐ ܗܘܐ ܐܟܠܬܐ ܕܚܡ ܠܡܐܟܘܠܬܐ ܒܘܫ ܙܘܕܐ ܡܢ ܩܕܝܫܬܐ ܒܓܢܗ. ܘܐܗܐ ܩܡ ܡܚܙܐ ܠܗ ܝܫܘܥ ܡܫܝܚܐ ܩܐܠܢ ܓܘ ܐܘܢܓܠܝܘܢ، ܐܝܓܗ ܕܙܠ ܠܗ ܟܣ ܠܥܙܪ ܘܡܪܝܡ ܡܪܬܐ ܝܗܘܐ ܓܘ ܒܝܬܐ، ܒܥܝܐ ܝܗܘܐ، ܐܘܦ ܐܢܝ ܒܥܝ ܗܘܘ ܩܐ ܝܫܘܥ. ܡܪܝܡ ܗܘܐ ܠܗ ܟܣ ܝܫܘܥ ܒܫܡܥܐ ܝܠܗ ܗܡܙܡܢܗ، ܡܪܬܐ ܗܘܐ ܠܗ ܒܠܝܓܬܐ ܓܘ ܐܟܠܬܐ ܘܫܬܝܬܐ، ܓܘ مطبخ. ܘܡܫܝܚܐ ܐܡܝܪܗ، ܒܬܪ ܛܪܛܡ ܠܗ ܡܪܝܡ، ܡܪܬܐ ܠܡܪܝܡ، ܐܡܝܪܗ ܫܒܘܩ ܠܗ، ܐܗܐ ܓܘܒܐ ܠܗ ܣܗܡܐ ܛܒܐ. ܡܪܝܡ، ܣܒܒ ܝܗܘܐ ܫܡܥܐ ܠܡܫܝܚܐ، ܐܝܢܐ ܝܗܘܐ ܒܠܝܓܬܐ ܒܡܐܟܘܠܬܐ. ܘܛܪܛܘܡܐ ܝܗܘܐ ܠܚܬܐ ܕܠܐ ܝܗܘܐ ܐܬܝܐ ܗܝܘܪܐ ܓܘ ܡܐܟܘܠܬܐ، مطبخ. ܘܕܐܗܐ ܐܚܢܢ ܡܘ ܒܠܝܦܚ ܡܢ ܩܕܝܫܬܐ ܫܡܘܢܝ ܘܩܨܬ ܕܝܗ ܘܟܠܗ ܐܗܐ ܟܠܝܠܐ ܕܣܗܕܘܬܐ ܕܝܗܒܠ ܠܗ ܐܝ ܒܢܘܢ̈ܐ ܐܕܝܘܡ ܝܘܡܐ، ܕܡܐ ܕܩܕܠܝܗܝ. ܒܠܝܦܚ ܬܠܬܐ ܡܢܕܝܢ̈ܐ. ܡܢܕܝ ܩܕܡܝܐ ܕܝܠܦܚ ܠܗ ܡܫܬܡܥܢܘܬܐ. ܡܫܬܡܥܢܘܬܐ ܕܝܗ ܠܡܢܝ؟ ܠܡܪܝܐ ܐܠܗܐ. ܒܗܝ ܕܠܐ ܩܒܠ ܠܗܘܢ ܓܢܝܗܝ ܕܫܡܥܝ ܠܐܢܛܝܟܘܣ ܡܠܟܐ. ܓܘ ܕܗܘ ܙܒܢܐ ܝܗܘܐ ܐܢܛܝܟܘܣ ܒܚܟܡܐ، ܒܥܐ ܠܗ ܘܫܡܥ ܠܗ ܐܝܡܢ ܕܐܢܝ ܠܐ ܝܠܗ ܐܟܠܐ ܕܒܚܐ ܕܚܙܘܪܐ ܝܢ ܕܒܚܐ ܡܘܩܕܐ، ܫܘܕܪܗ ܒܬܪܗ، ܒܥܐ ܠܗ ܒܚܝܠܐ ܫܩܠ ܠܗ ܐܟܠܝ. ܐܝܢܐ ܐܢܝ ܠܐ ܡܘܫܡܥ ܠܗܘܢ، ܗܘܐ ܠܗܘܢ ܡܫܬܡܥܢ̈ܐ ܠܡܪܝܐ، ܘܗܡܙܡܬܐ ܕܦܘܠܘܣ ܫܠܝܚܐ ܓܘ ܩܘܪ̈ܢܬܝܐ ܩܕܡܝܬܐ، ܨܚܚܐ ܕ10 ܓܪܓܐ 28، ܒܐܡܪܐ ܝܠܗ: ܐܢ ܚܕ ܩܪܐ ܠܘܟ، ܣܝ ܥܡܗ، ܐܢ ܚܕ ܩܪܐ ܠܘܟ ܚܕ ܠܐ ܡܗܘܡܢܐ، ܣܝ ܡܢܗ. ܣܝ ܡܢܗ، ܝܥܢܝ ܪܓܫܐ، ܣܝ ܡܢܗ. ܐܢ ܡܬܒ ܐܝܟܠܐ ܩܡܘܟ، ܐܟܘܠ، ܣܒܒ ܐܢܝܐ. ܒܣ ܐܢ ܗܘ ܠܐ ܡܗܘܡܢܐ ܐܡܪ ܩܐܠܘܟ، ܐܗܐ ܕܒܚܐ، ܐܗܐ ܐܝܟܠܐ ܝܠܗ ܕܒܚܐ ܡܘܩܪܒܐ، ܝܥܢܝ ܝܠܗ ܒܘܬ ܚܛܪ ܚܕ ܕܒܚܐ ܡܘܩܪܒܐ ܝܢ ܨܢܡ، ܠܐ ܐܟܠܬ ܡܢ ܕܐܗܐ ܐܝܟܠܐ ܣܒܒ ܝܕܥ ܠܘܟ. ܒܘܬ ܚܛܪ ܕܐܢܝܐ، ܒܘܬ ܚܛܪ ܕܗܘ ܩܡ ܡܕܥ ܠܘܟܘܢ، ܣܒܒ ܐܪܥܐ ܘܟܠܗ ܐܪܥܐ ܘܡܠܝܘܬܗ ܝܠܗ ܕܡܪܝܐ. ܘܗܪ ܗܕܟ ܦܛܪܘܣ ܫܠܝܚܐ ܓܘ ܦܪܟܣܝܣ ܕܫܠܝܚ̈ܐ، ܡܩܘܝܐ ܝܠܗ ܗܡܙܡܬܐ ܓܘ ܩܦܠܐܘܢ ܕ5 ܘܨܚܚܐ ܕ29، ܒܐܡܪܐ ܝܠܗ: ܘܠܝܬܐ ܝܠܗ ܡܨܝܬܬܐ ܠܐܠܗܐ ܒܘܫ ܡܢ ܒܢܝ̈ܢܫܐ، ܒܘܫ ܡܢ ܒܢܝ̈ܢܫܐ. ܐܗܐ ܡܠܟܬܐ ܡܨܝܬ ܠܗ ܠܐܠܗܐ ܒܘܫ ܡܢ ܐܢܛܝܟܘܣ. ܘܐܚܢܝ ܟܠܢ ܓܪܓ ܐܗܐ ܡܢܕܝ ܥܒܕܚ، ܡܫܡܥܚ ܠܐܠܗܐ ܒܘܫ ܡܢ ܒܢܝ̈ܢܫܐ. ܐܝܬ ܚܕܟܡܐ ܒܥܝ ܓܪܫܝ ܠܢ ܒܬܚܡܢܝܬ̈ܐ، ܦܘܠܚܢܐ ܕܠܐ ܝܠܗ ܡܕܘܩ ܡܢ ܡܪܝܐ ܐܠܗܐ، ܐܚܢܝ ܠܐ ܡܬܚ ܢܬܐ ܐܠܗ. ܠܐ ܣܢܚ ܠܗ، ܐܝܢܐ ܠܐ ܡܬܚ ܢܬܐ ܐܠܗ، ܒܬ ܡܬܚ ܢܬܐ ܗܡܫܐ ܠܡܫܝܚܐ. ܕܒܐܡܪܐ ܝܠܗ ܡܢ ܕܐܝܬ ܠܗ ܢܬܝܬ̈ܐ، ܫܡܥ، ܫܡܥ. ܢܬܢ ܗܡܫܐ ܗܘܝܐ ܠܡܫܝܚܐ، ܘܠܐ ܕܗܘ ܓܒܐ ܐܚܪܢܐ ܕܣܛܢܐ. ܘܐܢܝ ܗܕܟܐ ܥܒܕ ܠܗܘܢ. ܐܕܝܘܡ ܩܕܝܫܬܐ ܫܡܘܢܝ ܢܬܗ ܝܗܘܐ ܠܐܠܗܐ، ܘܠܐ ܝܗܘܐ ܠܣܛܢܐ ܐܢܛܝܟܘܣ ܘܟܠܗ ܚܝܠܗ. ܠܐ ܡܨܐ ܠܗܘܢ ܩܕ ܡܪܚܩܝ ܠܗ ܩܐ ܫܡܘܢܝ ܒܟܠܗ ܗܝ ܓܢܒܪܘܬܐ ܕܐܝܬ ܗܘܐ ܠܗ. ܡܢܕܝ ܕܬܪܝ ܕܝܠܦ ܠܢ ܐܕܝܘܡ ܡܢ ܩܕܝܫܬܐ ܫܡܘܢܝ ܝܗܘܐ ܗܝܡܢܘܬܐ. ܐܝܢܐ ܡܘܕܝ ܗܝܡܢܘܬܐ؟ ܗܝܡܢܘܬܐ ܩܘܝܬܐ ܕܒܢܝܬܐ ܥܠ ܩܝܐ، ܐܝ ܕܝܫܘܥ ܒܢܝܐ ܠܗ ܥܠ ܩܝܐ. ܥܠ ܩܝܐ ܝܥܢܝ ܟܐܦܐ. ܠܐ ܡܨܐ ܠܗ ܐܢܛܝܟܘܣ ܒܟܠܗ ܚܝܠܗ ܘܚܝܠܘ̈ܬܗ، ܒܟܠܗ ܚܝܠܗ ܘܚܝܠܘ̈ܬܗ ܩܕ ܫܥܫ ܠܗ ܩܐ ܫܡܘܢܝ. ܠܐ ܡܨܐ ܠܗ. ܓܘܪܒ ܠܗ ܟܠܗ ܐܘܪ̈ܚܬܐ، ܠܐ ܡܨܐ ܠܗ. ܘܩܐ ܗܕܟܐ ܒܚܙܚ ܩܕ ܫܡܘܢܝ ܓܘ ܕܗܘ ܙܒܢܐ ܕܝܗܘܐ ܩܕܡ ܡܫܝܚܐ، ܒܥܒܕܐ ܝܠܗ ܒܚܒܪܐ ܕܡܫܝܚܐ، ܒܬܪ 100 ܫܢ̈ܐ ܒܐܬܝܐ ܝܠܗ ܡܫܝܚܐ، ܐܡܪܐ ܝܠܗ ܗܡܙܡܝܬ̈ܐ ܝܠܗ ܡܕܘܩܐ ܡܢ ܦܘܠܚܢܐ ܕܩܕܝܫܬܐ ܫܡܘܢܝ. ܘܩܪܚ ܓܘ ܐܘܢܓܠܝܘܢ ܕܡܬܝ، ܓܪܓܐ ܕ10 ܘܨܚܚܐ ܕ32، ܒܐܡܪܐ ܝܠܗ ܝܫܘܥ، ܒܐܡܪܐ ܝܠܗ: ܡܢ ܕܡܘܕܝ ܒܝ ܩܡ ܒܢܝ̈ܢܫܐ، ܒܬ ܡܘܕܝܢ ܩܡ ܒܒܝ، ܡܢ ܕܡܘܕܝ ܒܝ ܩܡ ܒܢܝ̈ܢܫܐ، ܒܬ ܡܘܕܝܢ ܒܝܗ ܩܡ ܒܒܝ. ܘܡܢ ܕܣܪܒ ܠܝ ܩܡ ܒܢܝ̈ܢܫܐ، ܒܬ ܣܪܒܢ ܠܗ ܩܡ ܒܒܝ ܕܒܫܡܝܐ. ܘܐܡܪܐ ܝܠܗ: ܐܢܐ ܠܐ ܝܘܢ ܐܬܝܐ ܩܕ ܕܪܢ ܫܠܡܐ، ܝܫܘܥ، ܐܬܝܢ ܩܕ ܕܪܢ ܣܝܦܐ. ܐܬܝܢ ܩܕ ܦܪܫܢ ܒܒܐ، ܝܢ ܐܢܫܐ ܡܢ ܒܒܗ، ܒܪܬܐ ܡܢ ܝܡܗ. ܘܐܬܝܢ ܩܕ ܦܪܫܢ ܟܠܬܐ ܡܢ ܚܡܬܗ. ܘܗܕܟܐ ܒܬ ܦܐܫ ܕܫܡܢܐ ܕܐܢܫܐ ܐܢܫܐ ܕܒܝܬܗ. ܡܢ ܕܡܚܒ ܒܒܐ ܝܢ ܝܡܐ ܒܘܫ ܡܢܝ ܠܐ ܝܠܗ ܚܫܝܚܐ ܐܠܝ. ܘܡܢ ܕܡܚܒ ܒܪܘܢܐ ܝܢ ܒܪܬܐ، ܒܪܬܗ ܒܘܫ ܡܢܝ ܠܐ ܝܠܗ ܚܫܝܚܐ ܐܠܝ. ܘܡܢ ܠܐ ܫܩܠ ܙܩܝܦܐ ܘܐܬܐ ܒܬܪܝ ܠܐ ܝܠܗ ܚܫܝܚܐ ܐܠܝ. ܒܐܡܪܐ ܝܠܗ: ܡܢ ܕܡܫܟܚ ܓܢܗ ܒܬ ܛܠܩ ܠܗ، ܘܡܢ ܕܛܠܩ ܓܢܗ ܒܬ ܡܫܟܚ ܠܗ. ܘܗܕܟܐ ܩܕܝܫܬܐ ܛܘܠܩܐ ܠܗ ܓܢܗ، ܛܘܠܩܐ ܠܗ ܓܢܗ ܒܐܝܕܐ ܕܐܢܛܝܟܘܣ. ܠܐ ܕܐܝ ܒܥܝܐ ܛܠܩܐ ܓܢܗ ܒܦܓܪܐ، ܐܝܢܐ ܟܠܐ ܠܗ، ܥܒܕ ܠܗ ܥܘܦܪܐ، ܝܥܢܝ ܥܘܦܪܐ ܒܓܢܗ، ܝܥܢܝ ܛܘܠܩܐ ܠܗ ܓܢܗ ܒܘܬ ܚܐܪܘܬܐ، ܒܘܬ ܗܝܡܢܘܬܐ. ܐܝܢܐ ܚܪܬܐ ܩܡ ܡܫܟܚܐ ܠܗ ܒܐܝܕܐ ܕܝܫܘܥ ܗܘܐ ܠܗ. ܡܢܕܝ ܕܬܠܬܐ ܕܒܥܐ ܟܐ ܝܠܦܚ ܠܗ ܡܢ ܩܕܝܫܬܐ ܫܡܘܢܝ ܝܠܗ ܚܘܒܐ. ܐܝܢܐ ܡܘܕܝ ܚܘܒܐ؟ ܠܐ ܚܘܒܐ ܕܒܪܢܫܐ ܦܪܡܐ ܠܗ، ܚܘܒܐ ܕܦܘܠܘܣ ܫܠܝܚܐ ܒܗܡܙܘܡܐ ܒܣ ܓܘ ܩܘܪ̈ܢܬܝܐ، ܐܓܪܬܐ ܩܐ ܩܘܪ̈ܢܬܝܐ ܩܕܡܝܬܐ ܘܨܚܚܐ 13 ܕܒܐܡܪܐ ܝܠܗ: ܟܠ ܡܢܕܝ ܟܐ ܒܛܠ، ܐܝܢܐ ܚܘܒܐ ܐܚܟܝ ܟܐ ܦܐܫ، ܠܐ ܒܛܠ. ܟܠ ܡܢܕܝ ܒܛܠ، ܐܚܟܝ ܚܘܒܐ ܒܬ ܦܐܫ. ܘܗܪ ܡܩܘܐ ܠܗ ܗܡܙܡܬܐ ܦܘܠܘܣ ܫܠܝܚܐ ܓܘ ܐܓܪܬܐ ܩܐ ܪ̈ܗܘܡܝܐ، ܨܚܚܐ 8 ܘܓܪܓܐ 35، ܒܐܡܪܐ ܝܠܗ: ܡܢܝ ܡܨܐ ܦܪܫ ܠܢ ܡܢ ܚܘܒܐ ܕܐܠܗܐ ܕܒܡܪܢ ܝܫܘܥ ܡܫܝܚܐ؟ ܐܟܐ ܒܩܘܪܐ ܝܠܗ، ܐܝܢܐ ܠܐ ܝܠܗ ܒܘܩܪܐ، ܝܠܗ ܒܘܩܪܐ ܕتحدي. ܡܢܝ ܡܨܐ ܦܪܫ ܠܢ ܡܢ ܚܘܒܐ ܕܐܠܗܐ ܕܒܡܪܢ ܝܫܘܥ ܡܫܝܚܐ؟ ܝܥܢܝ ܗܕܟܐ واثق ܝܠܗ ܕܦܝܫܐ ܓܢܗ ܩܕ ܗܝܟ ܚܕ ܠܐ ܡܨܐ ܦܪܫ ܠܗ. ܘܟܕ ܒܐܡܪܐ ܝܠܗ ܫܓܘܫܝܐ، ܝܥܢܝ ܗܘ ܒܩܘܪܐ ܝܠܗ، ܒܐܡܪܐ ܝܠܗ ܝܥܢܝ ܫܓܘܫܝܐ، ܝܢ ܙܕܘܥܬܐ، ܝܢ اضطهاد، ܥܠܕܝܬܐ، ܝܢ ܫܘܠܚܝܘܬܐ، ܝܢ ܟܦܢܐ، ܝܢ ܣܝܦܐ. ܦܝܫ ܠܢ، ܒܐܡܪܐ ܝܠܗ، ܐܝܟ ܥܪ̈ܒܐ ܠܘܒܠܐ ܩܐ ܦܪܡܐ، ܐܝܟ ܥܪ̈ܒܐ، ܐܝܟ ܥܠ ܢܟܣܐ، ܗܕܝܐ ܩܪܝܐ ܠܢ. ܐܝܟ ܥܪ̈ܒܐ ܦܝܫ ܠܢ ܠܘܒܠܐ ܠܦܪܡܐ. ܐܝܢܐ ܒܐܡܪܐ ܝܠܗ ܥܡ ܟܠ ܐܗܐ ܓܘܢܓܪܐ، ܗܘܐ ܠܗ ܓܠܒܘܬܐ ܩܐܠܢ ܒܕ ܡܪܢ ܝܫܘܥ ܡܫܝܚܐ، ܗܘ ܕܩܡ ܡܚܒ ܠܢ. ܝܥܢܝ ܟܠ ܐܗܐ ܡܢܕܝ ܕܗܘܐ ܠܗ ܝܠܗ ܓܠܒܘܬܐ ܩܐܠܢ. ܐܗܐ ܕܒܚܬܐ ܕܝܗ ܗܘܐ ܠܗ ܓܠܒܘܬܐ. ܘܗܕܟܐ ܡܟܡܠܐ ܝܠܗ ܦܘܠܘܣ ܫܠܝܚܐ ܓܘ ܕܐܗܐ ܐܓܪܬܐ ܨܚܚܐ، ܒܐܡܪܐ ܝܠܗ: ܐܝܢܐ ܡܢ ܗܕܝܐ ܘܒܬܪ، ܡܢ ܗܕܝܐ ܘܒܬܪ، ܠܐ ܡܘܬܐ ܘܠܐ ܚܝ̈ܐ، ܗܝܡܢܘܬܐ ܩܘܝܬܐ، ܠܐ ܡܘܬܐ ܘܠܐ ܚܝ̈ܐ، ܘܠܐ ܡܠܐܟ̈ܐ، ܘܠܐ ܚܝܠܘ̈ܬܐ، ܘܠܐ ܪ̈ܫܢܐ، ܘܠܐ ܪܘܡܐ، ܘܠܐ ܥܘܡܩܐ، ܘܠܐ ܡܢܕܝܢ̈ܐ ܕܝܢܐ، ܘܠܐ ܡܢܕܝܢ̈ܐ ܕܐܬܝ، ܘܠܐ ܗܝܟ ܚܕ ܚܝܠܐ ܡܨܐ ܕܦܪܫ ܠܢ ܡܢ ܚܘܒܐ ܕܐܠܗܐ ܕܒܡܪܢ ܝܫܘܥ ܡܫܝܚܐ. ܘܗܕܟܐ ܡܢ ܫܪܝܪܘܬܐ ܐܗܐ ܒܟܬܐ، ܗܝܟ ܚܕ ܠܐ ܡܨܐ ܠܗ ܦܪܫ ܠܗ ܡܢ ܚܘܒܐ ܕܡܪܢ ܝܫܘܥ ܡܫܝܚܐ، ܗܠ ܡܬܒ ܠܗ ܕܡܐ ܕܩܕܠܗ. ܒܥܝܢ ܚܕܟܐ ܒܣ ܐܚܟܝ ܬܪܓܡܢ ܠܘܟܘܢ، ܕܐܟܝ ܟܠ ܚܕ ܚܕ ܡܢܝܗܝ ܕܡܐ ܕܩܕܠܗ ܝܗܒܠ ܠܗ ܡܢ ܟܬܒܐ ܕܚܘܕܪܐ، ܐܚܟܝ ܬܪܓܡܢ ܒܟܪܝܘܬܐ. ܒܐܡܪܐ ܝܠܗ ܝܡܐ ܫܡܘܢܝ ܒܚܕܝܘܬܐ، ܝܡܐ ܕܫܡܘܢ، ܕܒܢܘܢ̈ܐ ܫܡܘܢܝ ܒܚܕܝܘܬܐ ܩܪܐ ܠܗ ܘܐܡܝܪܗ ܩܐ ܒܢܘܢ̈ܐ ܒܠܫܢܐ ܢܘܟܪܝܐ، ܟܕ ܠܐ ܝܗܘܐ ܦܪܡܐ ܠܗ ܐܢܛܝܟܘܣ. ܘܟܕ ܠܐ ܝܗܘܐ ܒܝܕܥܝܐ ܚܪܡܢܐ، ܝܥܢܝ ܐܗܐ ܚܘܘܐ، ܡܕܡܘܝܐ ܝܠܗ ܐܢܫܐ ܒܝܕ ܚܘܘܐ ܡܪܝ، ܟܕ ܠܐ ܝܗܘܐ ܒܝܕܥܝܐ ܐܗܐ ܚܘܘܐ، ܩܪܐ ܠܗ ܘܐܡܝܪܗ ܠܚܕ ܚܕ ܡܢܝܗܝ، ܩܪܒܢ ܠܗܘܢ ܫܩܘܠܘܢ ܣܝܦܐ ܡܙܕܝܢܐ، ܩܪܒܢ ܠܗܘܢ ܩܒܘܠܘܢ ܠܗ ܐܗܐ ܣܝܦܐ ܡܙܕܝܢܐ، ܘܫܩܘܠܘܢ ܥܡܗ ܟܠܝܠܐ ܥܠܝܐ، ܘܐܗܐ ܒܬ ܦܐܫ ܟܬܝܒܐ ܫܡܘܟܘܢ ܒܒܘܣܡܐ ܕܡܠܟܘܬܐ. ܘܩܕܡܝܐ ܝܗܘܐ ܫܡܗ ܓܕܝ، ܝܗܘܐ ܒܕܘܡܝܐ ܕܩܪܝܩܘܣ ܗܘ ܕܒܚܐ ܩܕܡܝܐ. ܘܚܟܡܬܐ ܝܗܘܐ ܗܡܙܘܡܐ ܓܘ ܦܘܡܗ ܘܙܕܝܩܘܬܐ. ܩܘܪܒܢ ܠܗ ܓܢܗ ܠܡܘܬܐ، ܘܫܩܠ ܠܗ ܟܠܝܠܐ ܥܠܝܐ، ܘܣܩ ܠܗ ܠܪܘܡܐ ܥܠܝܐ، ܟܕ ܫܩܠ ܠܗ ܥܠ ܪܫܗ ܟܠܝܠܐ، ܘܬܒ ܠܗ ܒܘܣܡܐ ܕܡܠܟܘܬܐ. ܗܘ ܕܬܪܝ ܝܗܘܐ ܫܡܗ ܡܩܘܝ، ܝܗܘܐ ܒܕܘܡܝܐ ܕܡܪܝ ܓܝܘܪܓܝܣ، ܗܘ ܢܨܝܚܐ، ܩܪܡ ܠܗ ܒܘܬ ܚܛܪ ܡܪܗ. ܝܗܘܐ ܠܫܢܗ ܗܡܙܘܡܐ ܕܝܢܐ، ܝܥܢܝ ܚܟܡܬܐ، ܟܠ ܡܢܕܝ ܝܥܢܝ ܚܝܠܢܐ ܘܩܘܝܐ. ܘܒܢܘܪܐ ܦܝܫܐ ܝܗܘܐ ܡܘܩܕܐ، ܐܗܐ ܒܝܬ ܢܘܪܐ ܩܡ ܡܩܕ ܠܗ. ܒܝܕ ܐܗܐ ܣܛܢܐ ܛܪܘܢܐ، ܝܥܢܝ ܐܗܐ ظالم، ܐܗܐ جبار، ܐܗܐ ܚܘܘܐ ܡܕܡܘܝܐ ܝܠܗ ܫܡܘܢܝ ܩܐ ܕܐܗܐ ܡܠܟܐ. ܘܩܪܡ ܠܗ ܩܐ ܡܠܟܐ ܘܒܝܫܬܐ، ܒܓܠܒܘܬܐ ܕܠܐ ܦܝܫܐ ܓܠܝܒܬܐ، ܘܪܝܬ ܠܗ ܚܝ̈ܐ ܕܠܥܠܡ. ܗܘ ܕܬܠܬܐ ܝܗܘܐ ܫܡܗ ܬܪܣܝ. ܝܗܘܐ ܒܕܘܡܝܐ ܕܡܪܝ ܣܪܓܝܣ. ܘܐܝܟ ܬܪܣܝ ܡܣܟܢ̈ܐ ܟܐ ܝܪܬܝ ܐܪܥܐ. ܣܒܒ ܬܪܣܝ ܝܗܘܐ ܡܣܟܢܐ، ܘܐܗܐ ܝܠܗ ܡܕܡܘܝܐ ܐܝܟ ܡܣܟܢܐ، ܩܕ ܐܢܝ ܒܬ ܝܪܬܝ ܐܪܥܐ. ܐܘܦ ܗܘ ܫܩܠ ܠܗ ܓܘܢܓܪ̈ܐ ܘܬܘܢܚ ܠܗ، ܝܥܢܝ ܬܢܚܝܬ̈ܐ ܐܚܪ̈ܝܐ ܚܕ ܐܢܫܐ ܟܬܝܢܝܐ ܒܬܪ ܩܡ ܓܢܓܪܗ. ܘܬܘܢܚ ܠܗ ܒܪܚܝܐ، ܒܪܚܝܐ ܩܡ ܛܚܢ ܠܗ ܠܦܓܪܗ، ܐܗܐ ܪܚܝܐ، ܐܗܐ ܪܚܝܐ ܕܝ ܛܚܢܝ ܚܛ̈ܐ، ܗܕܟܐ ܩܡ ܛܚܢ ܠܗ. ܩܡ ܛܚܢ ܠܗ ܠܦܓܪܗ ܘܫܩܠ ܠܗ ܒܝܕܥܝܐ ܓܠܒܘܬܐ. ܘܫܘܒܚ ܠܗ ܠܡܪܗ ܡܨܚܢܐ، ܩܡ ܡܩܪܡ ܠܗ ܝܫܘܥ ܒܨܠܘ̈ܬܐ ܘܒܝܕ ܒܥܘܝ̈ܬܐ ܥܡ ܫܗܪܐ ܘܨܘܡܐ ܐܡܝܢܐ. ܝܥܢܝ ܒܨܠܘܬܐ ܘܒܥܘܬܐ ܩܡ ܩܪܡ ܠܗ ܩܐ ܡܠܟܐ، ܡܢ ܕܫܗܪܬܐ ܘܨܠܘ̈ܬܐ، ܐܢܐ ܗܕܝܐ ܥܒܕܐ ܨܠܘ̈ܬܐ. ܕܐܪܒܥܐ ܝܗܘܐ ܫܡܗ ܚܒܪܘܢ، ܝܗܘܐ ܒܕܘܡܝܐ ܕܡܪܝ ܒܟܘܣ. ܘܚܒܪܘܢ ܐܢܝ ܝܢܐ ܕܟܐ ܡܫܚܕܝ ܒܡܪܝܐ. ܘܡܘܚܒ ܠܗ ܚܘܒܐ ܕܒܪܘܝܐ، ܘܣܢܐ ܠܗ ܠܒܝܫܐ ܘܟܠܗ ܦܘܠܚܢܐ. ܘܦܓܪܗ ܒܕܘܕܐ ܦܝܫ ܠܗ، ܝܥܢܝ ܦܓܪܐ ܕܐܗܐ ܚܒܪܘܢ ܩܡ ܒܫܠ ܠܗ ܒܫܘܠܐ. ܩܡ ܒܫܘܠܐ ܩܡ ܒܫܠ ܠܗ ܐܗܐ ܚܪܡܢܐ. ܐܝܢܐ ܥܡ ܕܐܗܐ ܡܘܚܒ ܠܗ ܚܘܒܐ ܕܒܪܘܝܐ ܘܣܢܐ ܠܗ ܠܒܝܫܐ ܘܦܘܠܚܢܐ، ܘܦܘܩܕܢܐ ܕܡܠܟܐ ܠܐ ܡܘܫܡܥ ܠܗ ܘܙܠ ܠܗ ܠܐܬܪܐ ܪܘܚܢܝܐ ܟܣ ܡܪܝܐ ܐܠܗܐ. ܕܚܡܫܐ ܝܗܘܐ ܫܡܗ ܚܝܘܨܘܢ، ܝܗܘܐ ܒܕܘܡܝܐ ܕܡܪܝ ܦܬܝܘܡ. ܐܝܟ ܚܝܘܨܘܢ ܝܢܐ ܐܢܝ ܛܒ̈ܐ ܕܟܐ ܬܟܠܝ ܠܡܪܝܐ. ܕܫ ܠܗ ܥܠ ܟܠ ܫܢܕܝ، ܝܥܢܝ ܚܝܘܨܘܢ ܕܫ ܠܗ ܠܟܠ ܡܪܥܐ، ܕܫ ܠܗ ܠܟܠ ܓܘܢܓܪ̈ܐ. ܘܒܛܚܢܐ ܩܠܐ ܠܒܣܪܗ، ܒܚܡܢܐ ܩܡ ܩܠܝ ܠܗ ܒܣܪܗ، ܩܠܝܐ ܩܡ ܩܠܝ ܠܗ. ܒܝܕ ܒܫܘܠܐ، ܒܝܕ ܒܫܘܠܐ، ܒܝܕ ܩܠܝܐ. ܟܠ ܚܕ ܚܫ ܩܠܐ ܠܗ. ܒܫܠܬܐ ܚܕ ܡܢܕܝ ܝܠܗ، ܒܝܕ ܡܝܐ، ܩܠܝܬܐ ܚܕ ܡܢܕܝ ܐܚܪܢܐ. ܘܦܠܝܛ ܠܗ ܡܢ ܚܛܝܬܐ ܘܡܘܬܐ ܘܙܠ ܠܗ ܠܐܬܪܐ ܕܢܝܚܐ، ܟܕ ܦܓܪܗ ܒܟܐܦܐ ܦܝܫ ܠܗ ܪܓܝܡܐ، ܝܥܢܝ ܚܙܝܡܘܢ. ܒܬܪ ܩܡ ܩܠܐ ܠܗ، ܩܡ ܪܓܡ ܠܗ. ܒܬܪ ܩܡ ܩܠܐ ܠܗ، ܩܡ ܪܓܡ ܠܗ. ܘܐܟܐ ܡܕܡܘܝܐ ܝܠܗ ܒܐܡܪܐ ܦܠܝܛ ܠܗ ܡܢ ܚܛܝܬܐ ܘܡܘܬܐ. ܐܗܐ ܥܠܡܐ ܡܕܡܘܝܐ ܝܠܗ ܒܘܬ ܚܛܝܬܐ ܘܡܘܬܐ. ܘܙܠ ܠܗ ܠܐܬܪܐ ܕܢܝܚܐ، ܕܝܠܗ ܡܠܟܘܬܐ ܕܫܡܝܐ. ܕܐܫܬܐ ܝܗܘܐ ܫܡܗ ܒܟܘܣ، ܝܗܘܐ ܒܕܘܡܝܐ ܕܐܣܛܦܢܘܣ، ܐܘܦ ܗܘ ܒܚܫܐ ܩܒܠ ܠܗ ܪܒܐ ܡܪܥܐ ܪܒܐ. ܘܡܣܚܘܪܐ ܝܗܘܐ، ܐܗܐ ܝܗܘܐ ܡܣܚܘܪܐ، ܝܥܢܝ ܒܟܘܣ ܝܗܘܐ ܡܣܚܘܪܐ ܒܡܠܟܐ. ܝܥܢܝ ܚܙܝ، ܟܡܐ ܐܢܐ، ܗܘ ܒܟܠ ܓܘܢܓܪ̈ܐ، ܗܘ ܝܠܗ ܡܣܚܘܪܐ، ܝܥܢܝ ܗܘ ܝܠܗ ܚܝܠܢܐ، بموقع قوة، ܗܘ ܝܠܗ، ܠܐ ܝܠܗ ܡܠܟܐ. ܡܣܚܘܪܐ ܝܠܗ، ܡܢܚܘܦܐ ܝܠܗ ܩܐ ܣܛܢܐ، ܒܕܡܘܝܐ ܝܠܗ ܩܐ ܐܢܛܝܟܘܣ ܣܛܢܐ. ܘܦܠܫܐ ܝܠܗ ܥܡ ܝܣܪܢܐ، ܝܥܢܝ ܥܡ ܚܕ ܐܢܫܐ، ܐܝܟ ܐܡܪܚ، ܚܕ ܐܢܫܐ ܡܚܪܘܢܐ، ܡܨܚ ܐܡܪܚ. ܘܓܠܒ ܠܗ ܠܒܝܫܐ ܚܪܡܢܐ، ܒܝܫܐ ܕܝܠܗ ܡܕܡܘܝܐ ܠܚܘܘܐ. ܘܫܘܢܐ ܠܗ ܠܐܬܪܐ ܕܢܝܚܐ ܥܡ ܣܗܕ̈ܐ ܘܟܐܢ̈ܐ ܙܕܝܩ̈ܐ. ܫܡܐ ܕܫܒܥܐ ܝܗܘܐ ܝܘܢܬܢ ܙܗܝܐ، ܝܗܘܐ ܒܕܘܡܝܐ ܕܡܪܝ ܝܥܩܘܒ. ܡܘܚܒ ܠܗ ܝܫܘܥ ܦܪܘܩܐ. ܟܕ ܐܠܗ ܩܛܠ ܠܗ، ܩܛܠ ܠܗܘܢ ܝܗܘܕܝ̈ܐ. ܗܕܟܐ ܙܪܝܙܐ ܪܘܚܢܐ ܕܩܕܩ ܠܗܘܢ ܓܪ̈ܡܗ، ܩܡ ܕܩܕܩܝ ܠܗ ܓܪ̈ܡܐ ܕܒܟܘܣ، ܕܦܚܠܬܐ ܕܝܘܢܕܡ. ܘܓܕܢܝ، ܝܥܢܝ ܩܡ ܒܪܒܙܝ ܠܗ. ܒܬܪ ܩܡ ܕܩܕܩܝ ܠܗ، ܩܡ ܒܪܒܙܝ ܠܗ. ܘܫܘܢܐ ܠܗ ܪܘܚܗ ܐܘܦ ܐܘܐ ܠܦܪܕܝܣܐ. ܘܚܪܬܐ ܝܠܗ ܫܡܘܢܝ ܡܗܝܡܢܬܐ. ܟܠܐ ܠܗ ܐܘܦ ܐܝܐ ܩܡ ܡܠܟܐ ܘܨܪܚ ܠܗ ܘܐܡܝܪܗ ܒܩܠܐ ܪܡܐ ܡܢ ܠܒܗ: ܠܐ ܟܦܪܢ ܒܐܠܗܐ ܘܠܐ ܡܘܕܝܢ ܒܫܐܕ̈ܐ، ܨܢܡ̈ܐ. ܘܩܝܡ ܠܗ ܡܠܟܐ ܟܕ ܚܝܡܐ، ܟܪܝܒܐ، ܝܥܢܝ ܚܣܝܪܐ. ܘܒܣܝܦܐ ܩܡ ܩܛܥ ܠܗ ܪܫܗ. ܐܗܐ ܦܪܩܐ ܝܠܗ ܩܨܬ ܐܟܐ ܕܫܡܘܢܝ ܝܠܗ ܟܪܝܘܬܐ. ܡܢܕܝ ܒܥܝܢ ܚܪܬܐ ܒܝܕ ܚܕܟܡܐ ܚܒܪ̈ܢܐ ܡܡܛܢ ܠܘܟܘܢ. ܐܗܐ ܝܠܗ ܕܘܟܪܢܐ ܕܝܘܚ ܗܡܙܘܡܐ ܐܢܐ ܡܢܕܝܢ̈ܐ. ܐܗܐ ܝܠܗ ܕܘܟܪܢܐ، ܘܗܕܟܐ ܓܪܓ ܗܘܐ ܕܘܟܪܢܐ، ܗܡܙܡܚ ܒܣ ܩܕܝܫ̈ܐ ܓܘ ܥܕܢܐ ܕܝܘܡܐ ܕܕܘܟܪܢܐ، ܘܥܒܕܚ ܨܠܘܬܐ ܕܐܟܝ ܕܥܒܕ ܠܢ، ܘܐܙܠܚ ܠܒܝܬܐ ܘܟܠܗ ܚܝܪܢ ܗܘܝ ܟܣ ܕܐܢܝ، ܟܣ ܗܝܡܢܘܬܝܗܝ، ܚܘܒܝܗܝ، ܡܫܬܡܥܢܘܬܝܗܝ، ܘܐܟܠܚ ܚܡ ܠܕܐܗܐ ܓܒܐ ܪܘܚܢܝܐ ܒܘܫ ܙܘܕܐ، ܒܘܫ ܙܘܕܐ ܡܢ ܬܡܐ، ܡܢ ܕܐܝܐ ܓܒܐ، ܐܘܐ ܓܒܐ ܝܠܗ ܡܪܬܐ، ܡܫܝܚܐ ܐܡܪܐ، ܡܪܬܐ، ܫܒܘܩ ܠܗ ܐܡܪܐ، ܐܗܐ ܝܠܗ ܕܘܟܬܐ ܕܡܪܝܡ، ܕܝܗܘܐ ܒܠܝܓܬܐ ܫܡܥܝܐ ܡܪܝܡ ܡܢ ܚܒܪ̈ܢܐ ܕܡܫܝܚܐ. ܒܘܬ ܕܐܗܐ ܚܘܫ ܐܟܠܚ ܚܡ ܒܘܫ ܙܘܕܐ ܡܢ ܗܡܫܐ ܐܬܐ ܕܘܟܪܢܐ، ܘܟܠܗ ܡܘ ܓܪܓ ܒܫܠܚ، ܡܘ ܥܒܕܚ، ܡܘ ܥܒܕܚ، ܘܡܢܫܝܚ ܠܗ ܚܕܟܡܐ ܓܗ̈ܐ ܐܘܦ ܩܨܬ ܕܗܘ ܩܕܝܫܐ ܠܐ ܝܕܥܚ ܠܗ، ܐܘܦ ܩܨܬ ܕܝܗ ܠܐ ܝܕܥܚ ܠܗ. ܘܠܐ ܗܡܙܡܚ ܠܗ ܩܐ ܒܢܘܢ̈ܢ ܓܘ ܒܝܬܐ، ܐܘܦ ܒܢܘܢ̈ܢ ܠܐ ܝܕܥܝ ܠܗ. ܘܪܝܬܐ ܝܠܗ ܠܢ ܕܐܙܠܚ ܐܝܐ ܩܨܬ ܘܟܠ ܩܨܬ ܕܐܬܝܐ ܘܟܠ ܕܘܟܪܢܐ ܕܗܘܐ، ܐܙܠܚ ܓܘ ܒܝܬܐ ܡܠܦܚ ܩܐ ܒܢܘܢ̈ܢ ܘܓܘ ܒܝܬܐ ܐܬܘܚ ܟܠܦܬ ܕܝܢ ܗܡܙܡܚ، ܚܝܚ ܚܕܐ ܥܕܢܐ ܪܘܚܢܝܬܐ ܓܘ ܒܝܬܐ، ܠܐ ܫܪܛ ܐܠܐ ܓܘ ܥܕܬܐ. ܗܡܙܡܢ ܡܢ ܒܟܬܝ ܒܢܘܢ̈ܝ ܨܠܚ ܘܒܚܝܠܐ ܕܐܠܗܐ ܒܘܪܟܬܐ ܕܐܗܐ ܩܕܝܫܬܐ ܘܒܢܘܢ̈ܐ ܫܪܝ ܥܠ ܟܠܢ. ܘܡܨܝܬܘܢ ܦܩܕܝܬܘܢ ܠܐܒܗ̈ܬܢ. ܒܣܝܡܐ ܪܒܐ. ܐܡܝܢ.